गजाननाय विघ्नेश्वराय लम्बोधराय गजकन्यकाय गणेशाय स्वाहा। ॐ गणेशाय विघ्नेश्वराय लम्बोधराय गजकन्यकाय गणेशाय सन्तुष्टा वरदां भवम्। ॐ वक्रतुण्ड महाकाय सूर्यकोटि समप्रभं निर्विघ्नं कुरु मे देव सर्वकार्येषु सर्वदा गणेशाय सन्तुष्टा वरदां भव। ततः सूर्यनारायणଙ୍କ ହୋମ। ଓಂ ଆକୃଷ୍ଟେନ ସବର୍ତ୍ତମାନ ନିବେଶं ମୂର୍ତ୍ତିं ମୂର୍ତ୍ତିं ଚ ହ୍ରେନ ନସତାରତେନ ଦେବୟାତି ଭରନ୍ ଭୂର୍ଭୁବସ୍ୱ ସୂର୍ଯ୍ୟନାରାୟଣାୟ ମାର୍ତ୍ତଣ୍ଡ ଭୈରବାୟ କାଶ୍ୟପ ପୁତ୍ରାୟ କଶ୍ୟପ ପୁତ୍ରାୟ ସଜ୍ଞାସିତାୟ ଦିବାକରାୟ ନିରଞ୍ଜନାୟ ଆଲୋକଦାତାୟ ଆରୋଗ୍ୟଦାତା ସୂର୍ଯ୍ୟନାରାୟଣାୟ ସନ୍ତୁଷ୍ଟା ବରଦାଂ ଭବଃ। ଓಂ ଜବାକୁସୁମ ସଙ୍କାଶಂ କାଶ୍ୟପେୟଂ ମହାଦ୍ୟୁତି ଦନ୍ତାରି ସର୍ବପାପଘ୍ନଂ ପ୍ରଣତସ୍ମୈ ଦିବାକରಂ ସୂର୍ଯ୍ୟନାରାୟଣାୟ ସନ୍ତୁଷ୍ଟା ବରଦାଂ ଭବ। ତତ୍ପରେ ନାରାୟଣଙ୍କ ହୋମ। ଓಂ ତଦ୍ବିଷ୍ଣୁ ପରଂ ପଦଂ ସଦା ପଶ୍ୟନ୍ତି ସୂରୟ ଦିବି ବଦतं ବିଷ୍ଣବେ ନାରାୟଣାୟ ସ୍ୱାହା। ଓಂ ରଘୁନାଥାୟ ସ୍ୱାହା, ଦାମୋଦରାୟ ସ୍ୱାହା, ଗୋପାଳାୟ ସ୍ୱାହା। ଓಂ ଲକ୍ଷ୍ମୀ ନାରାୟଣାୟ ସ୍ୱାହା, ଓಂ ଲକ୍ଷ୍ମୀ ନାରାୟଣାୟ ସ୍ୱାହା, ଦଧିବାମନାୟ ସ୍ୱାହା, ଋଷିକେଶାୟ ସ୍ୱାହା, ପଦ୍ମନାଭାୟ ସ୍ୱାହା, ଦୀନନାରାୟଣାୟ ସ୍ୱାହା, କୁର୍ମବରାୟ ନରସିଂହନାରାୟଣାୟ ସ୍ୱାହା, ବାମନ ନାରାୟଣାୟ ସ୍ୱାହା। ଓಂ ରାମ ନାରାୟଣାୟ ସ୍ୱାହା, କୃଷ୍ଣ ନାରାୟଣାୟ ସ୍ୱାହା, ବୋଧ ନାରାୟଣ, କଳିଙ୍କି ନାରାୟଣ, ଶ୍ରୀ ଜଗନ୍ନାଥ ବଳଭଦ୍ର ସୁଭଦ୍ରା ଦିବ୍ୟ ମଦମନାୟ ଅନନ୍ତ ନାରାୟଣାୟ ଶାଳଗ୍ରାମ ଲକ୍ଷ୍ମୀ ନାରାୟଣାଭ୍ୟାଂ ସ୍ୱାହା ଏବଂ ଲକ୍ଷ୍ମୀ ନାରାୟଣାଭ୍ୟାଂ ସ୍ୱାହା। ଓಂ ଲକ୍ଷ୍ମୀ ନାରାୟଣାଭ୍ୟାଂ ସ୍ୱାହା। ଓಂ ନାରାୟଣାୟ ତବ ଚରଣାରବିନ୍ଦେ ସମର୍ପୟାମି ନୀଳାଚଳ ନିବାସାୟ ନିତ୍ୟାୟ ପରମାତ୍ମନେ ବଳଭଦ୍ର ସୁଭଦ୍ରାଭ୍ୟାଂ ଜଗନ୍ନାଥାୟ ତେ ନମଃ। ତତଃ ଶିବଙ୍କ ହୋମ। ଓಂ ତ୍ରୟମ୍ବକଂ ଯଜାମହେ ସୁଗନ୍ଧି ପୁଷ୍ଟିବର୍ଦ୍ଧନମ୍ ଉର୍ବାରୁକମିବ ବନ୍ଧନାत् ମୃତ୍ୟୁର୍ମୁକ୍ଷୀୟମାମୃତାत्। ଓಂ ନମଃ ଶିବାୟ, ଓಂ ନମଃ ଶିବାୟ, ନମଃ ଶିବାୟ ସ୍ୱାହା। ଇଦଂ ବାବା ସିଦ୍ଧେଶ୍ୱରାୟ ସ୍ୱାହା, ଜଟେଶ୍ୱରାୟ ସ୍ୱାହା, ଧବଳେଶ୍ୱରାୟ ସ୍ୱାହା। ଘର କରିନୁ ନା ଏଇ ଜାନୁଆରୀରେ ଛାତ।